ສະບາຍດີ ສະບາຍດີພີ່ນ້ອງເນາະ. ຄລິບນີ້ກະພາພີ່ນ້ອງມາຊົມບັນຍາກາດຢູ່ທົ່ງໄຮ່ທົ່ງນາ ຫຼືວ່າຖຽງໄຮ່ຖຽງນາ ຊ່ວງລະດູເກັບກ່ຽວເຂົ້ານາປີເນາະ. ຊ່ວງຫຼາຍບ່ອນກະຊິແລ້ວນຳແລ້ວກະມີ ແຕ່ວ່າຫຼາຍບ່ອນກະຍັງບໍ່ທັນແລ້ວເນາະ. ນາຂອງຂ້າພະເຈົ້າເອງນີ້ກະແລ້ວໄປແລ້ວເນາະ ລອບໜຶ່ງ ຍັງເຂົ້າເຈົ້າຍັງບໍ່ຫຼາຍ ຍັງປະມານສີ່ຫ້າໄຮ່. ຕອນນີ້ກະຊິເປັນຊ່ວງ3 ໂມງ 3 ໂມງແລງ ມີໂອກາດມີເວລາກະໄດ້ມາຖ່າຍຄລິບໃຫ້ພີ່ນ້ອງເບິ່ງເນາະ. ກະຄືເກົ່າພີ່ນ້ອງ ສຳລັບພີ່ນ້ອງຄົນໃດ ຫຼືວ່າທ່ານໃດທີ່ເຂົ້າມາເບິ່ງມາຊົມຄລິບນີ້ ກໍຝາກກົດໄລ ກົດຊັບສະໄຄຣບ ຫຼືວ່າກົດຕິດຕາມ ເພື່ອເປັນກຳລັງໃຈໃນການເຮັດຄລິບຕໍ່ໄປ. ພາມາຊົມບັນຍາກາດຢູ່ທົ່ງໄຮ່ທົ່ງນາ ຍາມລະດູ ລະດູນີ້ກໍຊິເປັນລະດູເກັບກ່ຽວເຂົ້ານາປີ. ຕອນນີ້ກະຄຶ້ມ ຄຶ້ມຟ້າຄຶ້ມຝົນຢູ່ພີ່ນ້ອງ. ມາລຸ້ນກັນມື້ນີ້ວ່າຝົນຊິຕົກຮ່ຳເຂົ້າອີກຢູ່ບໍ່ມື້ນີ້. ປີນີ້ຝົນຂະໜາດພີ່ນ້ອງ ປີນີ້. ປີນີ້ເຮັດໄຮ່ເຮັດນາກະລຳບາກ ຝົນຕົກຫຼາຍ ແລ່ນນຳພອນເຂົ້າພອນນ້ຳປີນີ້. ພາພີ່ນ້ອງຊົມບໍລິເວນລອບໆຖຽງ. ເຂົ້າທີ່ພົ່ນແລ້ວປີນີ້ກໍໄດ້ຢູ່ 85 ສອບປີນີ້. ຖືວ່າສົມບູນເຕີບ ແຕ່ບໍ່ໄດ້ທໍ່ປີທີ່ແລ້ວ. ປີທີ່ແລ້ວໄດ້ 100 ປາຍ ມາປີນີ້ຕົກຢູ່ຫຼາຍເຕີບ ຖືວ່າຫຼາຍເຕີບ. ຳລັບຄລິບນີ້ກະບໍ່ມີຫຍັງຫຼາຍເນາະພີ່ນ້ອງ ກະຖ່າຍໃຫ້ຊົມບັນຍາກາດຢູ່ທົ່ງໄຮ່ທົ່ງນາ ຊ່ວງເກັບກ່ຽວເຂົ້ານາປີ ເປັນບັນຍາກາດຊ່ວງສີແລງໆ ຊ່ວງເວລາ 3 ໂມງ. ມື້ນີ້ກະມີລົມ ແລ້ວກະທ້ອງຟ້າຄຶ້ມ.